ዲብ ህሌኩም ሰላማትነ ቃድረት ከበቶ ሓይሳም ወሓይሳት መታቅብላትና ምን እሊ እንተ እትሌን አክባር እለ ሳዐት እግል ንቀድም እግልኩም ሱከ እተ ዐባይ ርእሱ ንትዐዴ። እት ምዴርየት ሞልቂ እዳረት ደዋይሕ ኢተዐብር ለሸቀ ከዛን ደሐራ። እት አቅሊም ምግብ ፍንጌ 16 ምዴርየት ለአትነዘመት ናይ ዓዳት ወፈን ጅግራት ከሰተት። እት ለትፈናተ ድወል ለነብሮ ኤረትርይን ሹሀዳሆም እብ ሕሽመት ዛይደት ፈቅደው። እድንያይ ወኪል መራቀበት ጣቀት ነወውየት፣ ዲበ እግል ሀድፍ ሰላም ለከድም መራክዝ ገብእ ለሀለ ህጁማት ክምሰል አስፈዩ ሸርሐ። ማሊ፣ ቡርኪናፋሶ ወኒጀር ኤኮዋስ ለቀደመቱ ዲበን ጠለብ ኢትከበተያሁ። ወሕኩመት ኮሎምብያ እብ ምስምሰ አምን ዲብ ግብለት ምውዳቅ ጸሓይ ዐዳ ወአንብጣዕ ዓይል ዐለነት። አርእስ አክባር ታብዐኩም፣ አዜ እብ ተፋሲል አክባር ንትዐዴ። እት ምዴርየት ሞልቂ እዳረት ደዋይሕ ኢተዐብር መሻረከት ሸዐብ ወቅዋት ድፋዕ ለሸቀ ከዛን እንደ ተመ ዲብ ዮም 22 ጁን ደሐራ። ለከዛን 9.8 ኪሎ ምትር መራበዕ ርሕብ ለቡ መዳንን ወ12.5 ምትር መትወቃል ለቡ ዲብ ገብእ፣ 120,000 ምትር ምክዓብ ማይ እግል ልጽበጥ ክምሰል ቀድር ለሸቅል ለመርሐ መሀንድስ ሰለሙን ገብረመስቀል ሸርሐ። ሙዲር ለምዴርየት አሰይድ ዘርአይ በርሄ ወመስኡል እዳረት ደዋይሕ ኢተዐብር አሰይድ ተስፈ ምካኤል ገብሩ ዲበ ቀደመው ከሊማት፣ ለከዛን ዲብ ደገጊት ኢተዐብር ዐድ ቀንጠብ ወእንደ ጋብር እግል አዳም ወንዋይ ክድመት ክምሰል ለሀይብ ወእግል ዐማድ ጀራዲን ክምሰል ናፌዕ ሸርሐው። ሓክም አቅሊም ጋሽ ባርከ ሰፊር መሕሙድ ዐሊ ሕሩይ ህዬ ለከዛን ዲብ ክፋል ናይለ መዓወነት ውዛረት ሐርስ ወእዳረት አቅሊም ጋሽ ባርከ ዲብ ለትፈናተ ምዴርያት ልሸቀል ሀለ ከዛናት ክምሰልቱ እንደ ሐበረ፣ ስካን ራክባሙ ለህለው በክት እብ ዋጅብ እግል ልትናፍዖ እበ አትፋቀደ። ቃደት ዴሽ ዲበ ወራት ዶር ዐቢ ለአግዴት ውሕደት ቅዋት ድፋዕ እብ ጀሀቶም ህዬ ለሸቁል ተአምርተ ናይላ ዴሽ ኤረትርያ ምስል ሸዐቡ ላቡተ ዕላቀት ትርድት ክምሰልቱ እንደ ሐበረው፣ እግል ክእነ ለመስል ሸቁል ዱልያም ክምሰልቶም አከደው። ዲብ አቅሊም ምግብ ፍንጌ 16 ምዴርየት ለአትነዘመት ናይ ዓዳት ወፈን ጅግረ ማሌ 22 ጁን ዲብ ሐረት ኤክስፖ እበ ገብአ በርናምጅ ከሰተት። ሙዲር ዓም ቅስም ዓዳት ወርያደት አሰይድ አስመሮም ጸገብርሃን ሀደፍ ለበርናምጅ እበ ከስስ ዲበ ሀበየ ሐብሬ፣ ለጅግረ ናይ ዓዳት፣ አላት ሙሲቀት፣ ድራማ፣ ሽዕር ወስስዒት ክምሰል ከምክም ሸርሐ። ኩለን ምዴርያት መዳሊት ካፊ ክምሰል ወደያ እንደ ሐበራ፣ ዲብ እላ አስክ ዮም 22 ጁላይ ለትተላለ ጅግረ ሰለስ ዕዉታት ምዴርያት ጀዋኢዝ ማል ዱሉይ እግለን ክምሰል ሀለ ሐበራ። ሙዲረት ምዴርየት ሰምበል አሰይዳ ጸጋ ኤልያስ አህምያትለ በርናምጅ እበ ከስስ ዲበ ቀደመተ ከሊመት፣ ዲብ አከዶት ዐቦት ወአተላላይ ዓዳት ወበቃዐት ምህነት ሸባብ ለልህሌ እግለ ዶር ቀሊል ክምሰል ኢኮን አብርሀት። ለዓደት ለመክሰቲ ፍርቀት ዓዳት ምዴርየት ሰምበል እበ ለቀደመቱ በርናምጅ ጋምለት ዐለት። እት ለትፈናተ ድወል ለነብሮ መዋጥኒን ሹሀዳሆም እብ ሕሽመት ዐባይ ፋቅደው። ተፋሲል ናይ እሊ ከበር ሳልሕ ገማ እግል ልቀድሙ እግልናቱ። ስዊዘርላንድ፣ ስዑድያ፣ ኢማራት፣ ስዊድን፣ አሜሪካ፣ ፌደሬሽን ሩስያ፣ ግብለት ሱዳን፣ ኦስትርያ ወፊንላንድ ነብሮ መዋጥኒን ሹሀዳሆም እብ ሕሽመት ፈቅደው። ጃልየት ኤረትርዪን ዲብ ጄኔቫ፣ ሉዛን፣ ቫሊ፣ በርን፣ ዙሪክ፣ ሉዘርን፣ ዙግ፣ ሽፋውዘን፣ ቲቺኖ፣ ስዊዘርላንድ፣ አቡዳቢ ወድዋራ፣ ኢማራት፣ ጎተንበርግ፣ ሽዊድን፣ ኦሃዮ፣ አሜሪካ፣ ሞስኮ፣ ሩስያ፣ ቬና፣ ኦስትርያ፣ አዊል ወወልወል፣ ግብለት ሱዳን፣ ዲብ ሄልሲንኪ፣ ቬና፣ ኦስትርያ፣ ኢቫስኮላ፣ ላሆት ወኦውሎ፣ ፊንላንድ እተ ወደዋ በርናምጅ ፊቃዶ፣ አማናት ሹሀዳእ እግል ለአትምሞ ገለዶም እንዴ አትሐደሰው፣ ዓይለት ሹሀዳእ እግል ልራዑ ወሰንዱቅ አማናት ሹሀዳእ እግል ልረዝቆ ዶሮም ከም ቀደሞ አከደው። እብ አሳስ እሊ፣ ዲብ አዊል ግብለት ሱዳን ለነብሮ መዋጥኒን፣ መስኡልየት ራዐዮት 130 ዓኢለት እንዴ ረፍዐው፣ 3500 ዶላር፣ ዲብ አቡዳቢ ወድዋራ 5150 ደርህም እግል ዓኢለት ሹሀዳእ፣ ስካን ፊንላንድ ህዬ 2630 ዩሮ እግል ረዘቆት ሰንዱቅ አማነት ሹሀዳእ አትበረዐው። እት ስዊዘርላንድ ህዬ ራፍዓመ ለዐለው መስኡልየት ራዐዮት ዓኢለት ሹሀዳእ እግል ለአተላሉ፣ ገለዶም እንዴ ተሐደሰው፣ ስካን ካንቶን ጅኔቫ 5000፣ ካንቶን በርን 4184፣ ሽፋውዘን 1320፣ ካንቶን ሉዘርን ወዙሪክ 5565፣ ካንቶን ቬላ 515፣ ካንቶን 3360፣ ካንቶን ሉዘርን 5000፣ ካንቶን አራው ወቪልቨን 5000፣ ጃልየት ህዬ 1463 ፍራንክ ስዊስ እግል ረዘቆት ሳንዱቅ አማነት ሹሀዳ ትበረዐው። እት ራስ እሊ ዲብ ካንቶን ወበርን ለነብሮ ኤሪትሪን፣ ሰቦዕ ምን ዓኢለት ሹሀዳ እግል ልራዑ 5004፣ ስካን ካንቶን ግራቦንደን እግል ራዕዮት ሐምስ ዓኢለት ሹሀዳ ለልውዕል 3600፣ ወስካን ሳንጋሌ ህዬ እግል ራዕዮት 15 ዓኢለት ሹሀዳ 10800 ፍራንክ ትበረዐው። ደማም ወድዋራ ስዑድየ ለነብሮ ህዬ እግል ራዕዮት 11 ዓኢለት ገለድ በይአው። ለናይ ፊቃዶ በርናምጅ እብ አብርሆ ሸሜዕ፣ ሄራር ወወራታት ፈን ለተለ ዐላ። እት ምዴርየት ፈሮ፣ ሸቃለ ሕኩመት ወእዳረት አቅሊም ቅብለት በሐር ቀያሕ ወመአሰሳት ወመሓብር ምን ማህየቶም ለአፍገረው 114,000 ናቅፋ ዲብ ዮም 18 ጁን እግል ዓይላት ሹሀዳ ተሀየባ። እብ አሳስ እሊ ሸቃላ መስናዕ አስመንት ለአፍገረው 60,000 ናቅፋ፣ እግል 10 ዓይለት ሸቃለ መደንይን ቅስም ጀብሀት ሸዕብየት እግል ዲሞቅራጥየት ወዐዳለት ወመሓብር አቅሊም ለአትበረዐው 24,000 ናቅፋ እግል አርበዕ ዓይለት፣ ፈሬዕ ሸቃለ ሕኩመት ወጀብሀት ምዴርየት ፈሮ ለአፍገረው 30,000 ናቅፋ እግል ሐምስ ዓይለት ልትሀየብ ዲብ ሀላ። ሙዲር ምዴርየት ፈሮ አሰይድ ዑስማን ዐረፋ ዲብ አስመዐ ከሊመት፣ ክል ሸቃላይ ክል ሰነት ምን ማህየቱ 120 ናቅፋ ዲብ ለአፈግር ለወደወ ሰደይት ዲብ ሹሀዳሆም ለቦም ተ ሕሽመት ለአሸሬሕ ክምሰልቱ እንዴ ሸርሐ፣ ዝያድ ዲብ ተዐቤ መጽእ ምን ህሌት ህዬ፣ እሊ ለመድ እሊ ዲብ ሳብቅ መጽእ ክምሰል ሀላ ተአመረ። መስኡል መስናዕ አስመንት ኤረትርየ አሰይድ ወልዳይ ክዳኔ ወመስኡል እዳረት ወማልየት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀየሕ አሰይድ ከሊፈ እብራሂም እብ ጀህቶም፣ ለእብ ዐደድ ሑድ ለአንበተ በርናምጅ ብዝሓም ምን ተለው ለለሐብን ክምሰልቱ ሸርሐው። እት መርከዝ ዓፍየት ምዴርየት ማይምኔ አላት ሕክምና ጠውር ሰበት ዐለ ክል ክድመቱ ክምሰል ዜደ ሸርሐ። መስኡል ለመርከዝ ዓፍየት ነርስ አስመሮም አስገዶም ዲብ ሀበየ ሐብሬ፣ ለመርከዝ ዓፍየት እብ መቅደረት አዳም ወአላት እግል ልጠወር ገብእ ለጸንሐ ጅህድ፣ ዲብ ከሽፍ ሕማማት ለዐለ መጋድዕት አላት ሐል ሰበት ረክበ፣ እት አድምዖት ወሰርገል ሽቅል ዶር ዐቢ ርኩብ ክምሰል ሀለ ሐበረ። እትሊ ወክድ እሊ ከደማት ራዐዮት ደሐን እም ወጅና ዲብ ለአትቃብሎ ለልሳረው ወእንደ አክረረው ለልሳረው ፍዲት ወከደማት ውላደት እተ ክምሰልሁመ ፈሐስ ለክምክም ከደማት ልትሀየብ ክምሰል ሀለ እንደ ሐበረ፣ ዲብ ለትፈናተ እዳራት ደዋይሕ ለልትሐረኮ ሰብ መቅደረት እንደ ጌሰው ለልሀዩቡ ክድመት ናይ ፍዲትመ ፍዲት ሰዓ ምእታይት ክምሰል አብጽሐያ አትአመረ። ነርስ አስመሮም ዲብ ደንጎባ ሸዐብ ዐመሲ ለጸንሐ ዲብ መራክዝ እግል ልሸቄ ቀድም ለሀለ ዶር ሐመደ። ከሓይሳም ወሓይሳት መታቅብለትና አስክ እለ ለታብዐኩም አክባር ቀበት ዐድ ቱ ለዐለ። ሐቆ እለ መትዐደይት ህዬ ዲብ አክባር ካርጅ እግል ንትዐዴ ብኩም። ዲብ አክባር ካርጅ፣ እድንያይ ወኪል መራቀበት ጣቀት ነወውየት ዮም 23 ጁን ዲበ ወደ እጅትማዕ ሻፍግ፣ ዲበ እግል ሀደፍ ሰላም ለከድም መራክዝ ገብእ ለሀለ ህጁማት ክምሰል አሰፈዩ ሸርሐ። ተፋሲል ለእሊ ከበር ስሌማን ዑስማን ዐበ እግል ልቀድሙ እግልናቱ። እድንያይ ወኪል መራቀበት ጣቀት ነወውየት ዮም 23 ጁን ዲበ ወደዮ እጅትማዕ ሻፍግ፣ ዲብ አግደ ሀደፍ ሰላም ለከድም መራክዝ ኢራን ገብእ ለሀለ ህጁም ክምሰል አሰፈዩ ሸርሐ። ምናተ፣ ለኢራን ቀናብል ነወዊ ተአፈርህ ክምሰል ኢህሌት ተአክድ ለጸንሐት እድንያይት መአሰሰት፣ እስራኤል ዲብ መአሰሳት ነወዊ ኢራን ትወድዩ ለህሌት ህጁም ኢሰቀት። ሕኩመት ስዑድያ ህዬ መሻክል ዲብ ልትኬለም ገይስ ለሀላ ደግሽ ወለሰበቡ መሻክል አምን ዲብ ሕሳብ እንደ አታ፣ ጄሻ ዲብ መዳላይ እግል ልጽናሕ አዋምር ክምሰል ሓለፈት፣ ዲብ ክለ ለዐድ ህዬኒ ውሕዳት ድፋዕ ጀው ክምሰል ከስአት ትሸርሐ። ዌርሳይ ዐራት ስዑድያ መሐመድ ብን ስልማን፣ ምስል ሜርሐት ድወል መጅልስ ተዓውን ከሊጅ ዐረብ ዲበ ለወደዩ ህድግ ተለፎን፣ ዲብ መንጠቀት ልትረአ ለሀላ ተጠውራት፣ አሜሪካ ዲብ በርናምጅ ነወዊ ኢራን ለወዴቱ ህጁም እበ ከስስ ክምሰል ሀድጋ ተሐበረ። ቅዋት ጀው አሜሪካ ዲብ ሰለስ መራክዝ ነወዊ ኢራን ዕዉት ለቤለዮ ህጁም ክምሰል ወደ ልትአመር። ወዚር ካርጅየት ኢራን ዐባስ ዕራቅጂ፣ ህጁም አሜሪካ መባድእ ወሚሳቅ ሙነዘመት መጅልስ ቅራን፣ እድንያይ ቃኑን ወመትነሻር አስልሐት ነወውየት ለትመነዕ እትፋቅየት ለኬዳ ለለአከጅል ክምሰልቱ እንደ ሸርሐ ሰቀዩ። ብዝሓት ድወል ወናይ መንጠቀት ወዓለም ሙነዘማት፣ ህጁም አሜሪካ እንደ ሰቀያ፣ ለምስዳር ሰላም መንጠቀት ወዓለም እት ብቆት ለትካረ ክምሰል ተ ሸርሐያ። እሊ ክእነ ዲብ እንቱ፣ ኢራን ሊሊ ዲብ አህዳፍ እስራኤል ጂል ሐዲስ ናይ ባሊስቲክ ሚሳይል ክምሰል ለክፈት፣ ለህጁም ሄኒ ዲብ ሀደፉ ክምሰል በጽሐ ሐበረት። ኢራን እሊ አስልሐት እሊ ዲብ እስራኤል እግል ሰልፍ ኢነት ለክፉ ክምሰል ህሌት እንደ ሐበረት፣ ዲብ መዳይን ወአሽኬሎን፣ አሽዶድ፣ በይት ሳፍድ ወላቺሽ እተ ለሀለ መአሰሳት ዐስከርየት ወብሑስ ደማር ክምሰል አጅራ ሸርሐት። እብ ጀህት ብዕደት፣ መጅልስ ኢራን እስትራተጅያይ ከሊጅ ህርሙዝ ምን መራክብ ብሪጣንያ፣ ጀርመን ወፈረንሳ እግል ልትደበእ ሰወተ። እሊ እብ መጅልስ ከብተ ለረክበ ስታት ደብእ ከሊጅ ሄርሙዝ ክም ቀራር እግል ልሕለፍ ሐቆ ገብአ ላኪን፣ እብ ቤት ጎማት ውቅል አምን ወጠን ከብተ እግል ልርከብ ክምሰልቡ፣ ውቁል ነፈር መጅልስ ኢራን እስማዒል ከውሰሪ ሸርሐ። ምስል እሊ እበ ለገይስ ዐውል ቤትሮል ዲብ እድንያይ ዐዳጋታት እግል ሓምሳይ ወርሑ ክምሰል ትወቀለ ልትሀደግ ሀላ። መጅልስ አምን ሙነዘመት መጅልስ ቅራን፣ ማለ 22 ጁን እብ ሰበትለ አሜሪካ ዲብ መራክዝ ነወዊ ኢራን ለወዴቱ ህጁማት እጅትማዕ ሻፍግ ወዳ። ዲበ እጅትማዕ ሩስያ፣ ቻይና ወፓኪስታን ሻፍግ ወሽሩጥ ለአለቡ አብጠሮት ዘብጥ ለጠልብ ወዲብ መራክዝ ኢራን ገብእ ለሀላ ህጁማት ለሰቅቅ ኢማም ክምሰል ትቀደማ ትሸርሐ። ሳብት ወኪል ኢራን ዲብ ሙነዘመት መጅልስ ቅራን፣ አሜሪካ ዲብ ኢራን ለወዴቱ ህጁም እንደ ሰቀ፣ ዐዱ እብ አሳስ እድንያይ ቃኑን ምን ርሓ እግል ትዳፍዕ ሐቅ ቃኑን ካፊ ክምበ ሐበራ። ማሊ፣ ቡርኪና ፋሶ ወኒጀር መነዘመት እቅትሳድ ድወል ምውዳቅ ጸሓይ አፍሪቅያ በህለት ኤኮዋስ ለቀደመቱ ዲበን ጠለብ ነክረያ። ሰለስ ለደውለት ዲብ ወሬሕ ጃንዋሪ ሰነት 2024 ዕድውየተን ምነ 50 ሰነት ለወዴት መነዘመት እግል ለአፍግራ ክምሰል ቀረረያ ዲበ ልትአመር ዲብ ገብእ፣ ለመነዘመት ማሌ 22 ጁን ዲብ አቡጃን ናይጄርያ ዲበ ለወዴቱ እጅትማዕ እግል ለአቅብለ ክምሰል ጠልበት ምነን ልትሀደግ ሀላ። ለመነዘመት ዲብ ደንጎበ ሰነት 2024 ናይጄርያ ዲበ ወዴቱ እጅትማዕመ ለድወል ቀራረን እግል ልራጅዓ ልውኪት ክምሰል ዐለት ልትአመር። ምናተ ሰለስ ለደውለት ምነ መነዘመት እግል ልፍገረ ለነስአያሀ ምስዳር ክምሰል ኢበድላሀ እንደ ሐበረያ፣ ለጠለብ ክም ኢትከበተያ አፍሀመያ። ሕኩመት ኮሎምብያ እብ ምስምሰ አምን ዲብ ግብለት ምውዳቅ ጸሓይ ዐዳ እዋን ብጽዓ ዐለነት። ለሕኩመት ለምስዳር ለነስአት ዲበ ሐልፈያ ሰለስ አምዕል 57 ዐሳክረ ሐቆላ ተዐዘገው ቱ። ለዐዚግ ስልሖም ለኢከረው አንፋር ሐሽም ፋርክ ለአጅረዉ እግል ልግባእ ክምሰል ቀድር ለሐበረት ሕኩመት ኮሎምብያ፣ እግል ጸቢጥ ምጅርሚን ዐመልያት እግል ልግባእ አማውር ሑልፍት ህሌት። ዲብ ኮሎምብያ ለዐበ ሐሽም ለዐለ ፋርክ ዲብ ሰነት 2016 ምስል ሕኩመት ሐቆላ ወደያ እትፋቅየት ለበዝሐ አንፋሩ ስልሖም እንደ ከረው ዲብ ናይ ስያሰት ወሰላም ቀድያት ሸቁ ክምሰል ህለው ተቃሪር ለአፍህም። ምናተ ሑዳም ምን አንፋሩ አስክ እላ ስልሖም ክምሰል ኢከረው ወሰበብ መሻክል አምን ጋብአም ክምሰል ህለው ሕኩመት ለዐድ ተሐብር። ካልኣይ ለዐበ ሐሽም ስለሓም ኮሎምብያ፣ ELN፣ ሰበብ መሻክል አምን ናይለ ዐድ ጋብእ ክምሰል ሀላመ ተቃሪር ለሐብር። እት ኮሎምብያ ምነ ሐልፈ ወሬሕ ማዩ እበ ገብአ ህጁማት እርሃብ ዝያድ 70 ነፈር ክምሰል ቀተለው ተቃሪር ለሐብር። ከሓይሳም ወሓይሳት መታቅብላትና አክባር እንዳ አትመምና እንዴ ንሳረሕ ምንኩም ርእስ አክባር እብ ድግማን። እት ምዴርየት ሞልቀ እዳረት ደዋይሕ ኢተዐብር ለሸቀ ከዛን ደሐራ። እት አቅሊም ምንግብ ፍንጌ 16 ምዴርየት ለአትነዘመት ናይ ዓዳት ወፈን ጅግራ አንበተት። እት ለትፈናተ ድወል ለነብሮ ኤረትርይን ሹሀዳሆም እብ ሕሽመት ዛይደት ፈቅደው። እድንያይ ወኪል መራቀበት ጣቀት ነወውየት ዲበ እግል ሀደፍ ሰላም ለከድም መራክዝ ገብእ ለሀለ ህጁማት ክምሰል አሰፈዩ ሸርሐ። ማሊ፣ ቡርኪናፋሶ ወኒጀር ኤኮዋስ ለቀደመዩ ዲበን ጠለብ ነክረያ። ወሕኩመት ኮሎምብያ እብ ምስምሰ አምን ዲብ ግብለት ምውዳቅ ጸሓይ ዐዳ እዋብ ብጻዕ ዐለነት። ከግድም ሓይሳም ወሓይሳት መተቅብለትና፣ እስክ እላ ምን ታም ዐኩና መታብዐትክም ዲብ ነሐምድ፣ እግል ዮም ለዳለ አክባር እትላ ነአተምም። ምሴት በኪተት።